ሰኒ ዕላም ወሰኒ ማስያም ሓይሳም ወሓይሳት መተቅብለት ቴሌቪዝዮን ኤርትርያ ምን እንደ አትሌና እግል ዮም 9 ኖቨምበር ዱሉይ ለሀለ አክባር እንቀድም እግልኩም። አክባር ለቀርብ እግልኩም መሐመድ ጅማ መሐመድ ዑመር አና። ካሰልፍ ለዐባይ ርእሱ። አንበጣ ሰቦት እግል ራከቦት ዝያድ 30,000 ሄክታር ድድ ባልዒን አድውየት ረሽረሻ። እት ምዴርየት ሽዕብ ዐታብ አንበጣ እግል አብደዮ ሽቁል ሕበር ገብእላ። እት አቅሊም ጋሽ ባርካ መዓያ ለአሳሱ ነዳፈት ድዋር ፍገሪት ሰኔት ረከበት ምኑ። ድጉስ ቫይረስ ኮሮና እብ ደረጀት ዐለም ለአትጸበጠው ዝያድ 50 ሚልዮን በጽሐው። ዴሽ አዘርቢጃን ሐቆ 28 ሰነት መዲነት ሹሻ ዲብ ሐንተ መራቀበት አታ። ሕኩመት ወመትቃወመት ሊብያ ዲብ ቱኒስ ህድግ ሐዲስ አንበተው። ምን አቶብያ ለተዐደ አንበጣ ሰቦት እግል ራቀቦት እስክ እላ ዲብ ኩለ ዐድ ዝያድ 30,000 ሄክታር ድድ ባልዒን አድውየት ረሽ ገብአ ዲቡ። እሊ ለከስስ ተቅሪር ሀላ ግና ከታም ጽበጡ ምን መንሱር ዑስማን። ምን አቶብያ ለተዐደ አንበጣ ሰቦት እግል ራቀቦት እስክ እላ እት ክለ ለዐድ ዝያድ 30,000 ሄክታር ድድ ባልዒን አድውየት ረሽ ገብእ ህላ። እት ለትፈናተ ድዋራት ዐድና ለልትረከቡ ሐረስቶት፣ እብ ጅህድ አንፋር ቅዋት ድፋዕ፣ እዳራት፣ መኤምረት ሐርስ ወሸዐብ ልሰርገል ለሀላ ካድም ግርሆም ምን መደረት ክም አንገፈው ሸርሐው። እት አቅሊም ምግብ ስካን ምዴርየት ሰረጀቃ እተ ሀበው ረአይ፣ ፈድለ እግሉ ወደው ጅህድ ምና ተሀንጦጥል እቶም ዐለት መደረት እንደ ነጀው፣ እት ደማን ለባ ደረጀት ክም ልትረከቦ አከደው። መስኡል መክተብ ሐርስ እት ሙዲርየት ሰረጀቃ አሰይድ ዳዊት መብራህቱ እብ ተረቱ፣ እበ ገአ ጅህድ ለአንበጣ እት ሐንተ መራቀበት ሰበት አታ፣ እት አካል ለጀሬት መደረት ክም ኢሀሌት፣ ምናታ፣ ፈርሀት አንበጣ እስክ እላ ሰበት ኢትቀንጠጣ፣ ለጋሪት እብ መትሐሳር ታብዕዎ ክም ሀለው ሐበረ። እት አቅሊም ግብለትማ እት ዮም 4 ኖቨምበር እት ዐድ ክልክልቲ ለአተ አንበጣ፣ እብ መሰባል ሸዐብ ወአጅህዘት ሕኩመት እት ሐንተ መራቀበት ክም አታ ልትአመር። ስካን እተ ሀበው ረአይ፣ ለፊራሮ ለለአደምዕ ሰበት ዐላ፣ ምነ ዐለት እቶም ፈርሀት ክም ደሐነው ሸርሐው። እት ክለ ለዐድ ፈድለ ገአ ጅህድ ዳፍዖት አንበጣ፣ እት አቅሊም ግብለት ዲብ እክል ለጀሬት መደረት ባሕ ነቅጠት 38 ምን ምእት፣ እት አቅሊም ምግብ ህዬ ባሕ ነቅጠት ባሕ 2 ምን ምእት ክምቱ፣ እተ አቅሊም ለከድሞ መኤምረት ሐርስ ለሐብሮ። እት ምዴርየት ሽዕብ ዐታብ አንበጣ ባዶብ እግል አብደዮት ውዛረት ሐርስ ምስል እዳረት ምዴርየት ወእዳራት ደዋይሕ ክምሰልሁመ ምስል ሐረስቶት መትዓዋን ስርጉል ወራታት ወዴ ህሌት። እት እዳረት ለምዴርየት መስኡል እቅትሳድ ዐማር አሰይድ ሙሳ እብራሂም እግል ኤሬና ዲብ ሀበያ ሐብሬ፣ ለዲብለ ድዋራት ለነሽአ ዐታብ አንበጣ ባዶብ ዲብ ብዕድ ድዋራት እንዴ ተዐደ መደረት እግል ኢለአጅሬ ደዋ ልትረሽረሽ ዲቡ ክምሰል ሀለ ሸርሐ። መቅደረቶም እንዴ አትመቃርሐው እግለ ባልዒን እግል ራቀቦት እብ ነሻጥ ሸቁ ክምሰል ሀለው ለሐበረው ሐረስቶት፣ ቀደም እለ ለተሀየበ ተእሂል ወለገአ መዳላይ ዲብለ ናይ መጋብሀት ወራት ፍገሪት ወዐባይ ወዴ ክምሰል ሀለ አከደው። ምን አቶብያ እስክ አቅሊም ግብለት እብ ትሉሉይ ለተዐዴ ለሀለ ዕሽል እግል ራቀቦት እብ መዓወነት ቅዋት ድፋዕ፣ ሰብ ምህነት ሐርስ፣ ሸዐብ ወእዳራት ለለአደምዕ ፊራሮ ገብእ ክምሰል ሀላመ ልትአመር። እት አቅሊም ጋሽ ባርካ መዓያ ለአሳሱ ነዳፈት ድዋር እንዴ ጠወራ፣ እብ ኢረኪብ ነዳፈት ለመጽእ ሕማማት እግል ልትከረዕ ገብእ ለሀላ ካድም ፍገሪት ሰኔት ትትረከብ ምኑ ክምሰል ህሌት ሸርሐ። መስኡል ውሕደት ነዳፈት ድዋር ዲብ አቅሊም አሰይድ ዐብዱ ያዕቆብ፣ እት ምዴርያት አቁርደት፣ ፎርቶ ሳዋ ወከርከበት ዲብ በገአ እጅትማዓት ናይ ሸዐብ እተ አስመዐዩ ከሊማት፣ ለበርናምጅ ቀደም እለ እንቡት ዲብ እንቱ፣ ዲበ ተሐደደ እግሉ ወቅት ክምሰል ኢተማ ዲብ ሸሬሕ እበ ገብእ መትነዛም ሐዲስ፣ ለበርናምጅ ዲብ ክሉ እዳራት ደዋይሕ እብ መትሐሳር ልትከደም እግሉ ክምሰል ሀለ አፍሀመ። እት ምዴርየት አቁርደት ዐዶታት ዴክሰይ ገርሳይ፣ እት ምዴርየት ከርከበት ዐዶታት አመላየት ወየካርዕ፣ ዲብ ምዴርየት ፎርቶ ሳዋ እዳረት ደዋይሕ ሐቴ ወክልኤ ለነስአው መባደረት ተአምርተ ናይለ ሰኒ ልሄርር ለሀለ ወራታት ክምሰልቱ ለሸርሐ አሰይድ ዐብዱ፣ እብ መጆቡ እብ ኢሀለዮት ነዳፈት ለልጥሬ ሕማማት ክምሰል ናቅሰ ሸርሐ። መስኡሊን እዳራት ደዋይሕ ናይለ ምዴርያት እብ ተረቶም፣ ለበርናምጅ ዲብ ዳፍዖት ለልዐዴ ሕማማት ለቡቱ አህምየት እንዴ ፈሀመው፣ ክል እዳራት ደዋይሕ ለበርናምጅ እግል ልሰርግል እብ መሰባል ከድም እሉ ክምሰል ሀለ አከደው። እት ምዴርየት ዔለ በርዕድ እዳረት ደዋይሕ ዐዲ በርበሬ ስካን ባልዋ ላቶም ስስ ሰብ መአሰሳት እግል ሕጉዛም ጀሃት ሰዳይት ወደው። ለሰዳይት 10 ኩንታል እክል ወአላት ነዳፈት ለከምክም ዲብ ገብእ፣ እብ እዳረት ለትሌለው ሕጉዛም ክምሰል ካፈላ ወኪል ኤሬና ሐብራ። እግል ሕጉዛም ጀሃት ለትገብእ ሰዳይት ግሩሽ ወአላት ዲብ ለትፈናተ ድዋራት ዐድና እብ ለትነዘመ ገበይ ተአተላሌ ክምሰል ህሌት ልትአመር። ሓይሳም ወሓይሳት መጣበለትና ሐቆ ለመትዐደይት አክባር ካርጅ እግል ልተላሌ ቱ። ቫይረስ ኮሮና ዝያድ ዲብ ልትኬለም ዲቡ መጽእ ለሀለ ወክድ፣ እብ ደረጀት ዐለም እብ ቫይረስ ለትጸበጠው ዝያድ 50 ሚልዮን ክምሰል በጽሐው ሸርሐ። እብ አሳስ ተቅሪር ዓፍየት ናይ ለትጸበጠው ዕልብ 50.7 ሚልዮን ወናይ ለሞተው ህዬ ዝያድ 1.23 ሚልዮን ባጽሕ ህለ። አውሮፓ እብ ደጉሽገሽ ለተ ቫይረስ ኮሮና ዝያድ እዴ ለገአት ዲባ ትገብእ እት ህሌት፣ እተ ቃረት እብ ዓመት ዕልብ ለትጸበጠው 12.1 ሚልዮን ናይ ለሞተው ህዬ ዝያድ 293 አልፍ ክምሰል በጽሐው ተቃሪር ለአክዶ። ዶል ሰልፍ እዴ ጋብአት ዲባ ለዐለት ፈረንሳ፣ ዲብ ሐልፈ 48 ሰዓት ዝያድ 110 አልፍ ነፈር እበ ቫይረስ ክምሰል ጸበጠው፣ እብ ዓመት ህዬ ሐድ 1.8 ሚልዮን ክምሰል ሐመው ወዝያድ 404 አልፍ ክምሰል ሞተው ተቃሪር ለአፍህሞ። እት አሜሪካ ዲብ ሐልፈ አምዔላት እብ ጌማም ዲብ ክል አምዕል ዝያድ 125 አልፍ ዛሂረት ሐዳስ ናይለ ቫይረስ ክምሰል ሰጀለት ለሸርሐው ተቃሪር፣ አምዕል እብ ናይለ እብ ኮሮና ቫይረስ ለትጸበጠው ሐድ 10.3 ሚልዮን ናይለ ሞተው ህዬ ዝያድ 243 አልፍ ባጽሕ ህለ። እት አስያ ወፍንቱይ ህንድ፣ እት ግብለት አሜሪካ ዲብ ብራዚል ዝያድ እዴ ለገአት ዲበን ዲብ ገብአ፣ ዲብ ህንድ ዝያድ 8.5 ሚልዮን፣ ዲብ ብራዚል ህዬ ዝያድ 5.6 ሚልዮን ክምሰል ጸበጠው ተአከደ። ዴሽ አዘርቢጃን ዲብ ሐንቲ መራቀበት አርሜንያ ክምሰል ዐለት ለሸርሐት እስትራትጅየት መዲነት ሹሻ ዲብ ሐንቲ መራቀበቱ ክምሰል አታ ዴሽ ናይለ ዐድ አከደ። እለ ከስስ ተቅሪር ሀለ እግልና ክታም ጽባጡ ምን ሓምድ አቡበከር። ጄሽ አዘርቤጃን እት ሐንተ መራቀበት አርሜንያ ክም ዐለት ለትሸራህ እስትራቲጅየት መዲነት ሹሻ፣ እት ሐንተ መራቀበቱ ክም አታ ዴሽ ናይለ ዐድ ሸርሐ። ጄሽ አዘርቤጃን እት ሐንተ መራቀበት አርሜንያ ክምሰል ዐለት ለሸርሐየ እስትራቲጅየት መዲነት ሹሻ ክም ራቀበ፣ እት ዮም 8 ኖቨምበር አትአመረ። ለመዲነት እት ሰነት 1970ታት እት ፍንጌ ጄሽ ክልኢተን ለዐዶታት ሐቆ ለገብአ ሸፍ፣ እት ሐንተ መራቀበት አርሜንያ ክም አቴቱ ለልሸራህ። ምናተ አርሜንያ እግል እሊ እብ ጄሽ አዘርቤጃን ለተሀየበ ሸርሕ እንደ ነክረት፣ እተ መዲነት ለአንበተ ሐርብ ዝያድ ልተላለ ክምሰል ሀላ አትአመረት። እግለ ምን ዮም 27 ሰብተምበር እንደ አንበተ ልተላለ ለሀላ ነዐር እግል ልትሀወን ለትበጸሐት እትፋቅየት አብጠሮት ዘብጥ፣ እብ ትሉሉይ ትትከየድ ክም ዐለት ልትአመር። ክልኢተን ለድወል እብ ኪደት ናይለ እትፋቅ ሕድ ሰበት ሸክ ይሀለያ። እት ቀድየት ናይለ ለለትካሕድ እቅሊም ናጎርኖ ካራባክ ገብእ ለሀላ ነዐር እት መደት ሐጫር ለአከትም ሰበት ኢመስል ሙሐልሊን ዐስከርያት ፈርሀቶም ሸርሖ። እበ ህጁም አስላሕ ክቡድ ወሰዋሪክ እቡ ለተላ ነዐር ምን ክልኢተን ለድወል ዝያድ 5000 ክም ቀተለውቱ ለልትሐበር። እት መአንበት ሰነት 1970ታት እት ፍንጌ ጄሽ አዘርቤጃን ወአርሜንያ እበ ቀንጸ ሸፍ ዝያድ 30,000 ነፈር ክም ቀተለው ናይለ ወክድ ለሀይ ተቃሪር ለአፍህም። ሕኩመት ሊብያ ወመትቃወመት ጀሃት ኢመስኩበት ለደውለት እብ ሰላም እግል ትትመም እብ ዜረኖት መነዘመት ምጅልስ ቅራን ዲብ ቱንስ ህድግ ሐዲስ አንበተው። ሀደፍ ናይ እሊ ዮመቴ 9 ኖቨምበር ለአንበተ ህድግ ዲፕሎማሲ ዲብ ሐልፈ ወርሕ ኦክቶበር ለትበጽሐ እትፋቅ አብጠሮት ዘብጥ እግል አድመኖት፣ ክምሰሌመ ወጠንያይ ሕርያን እግል ልግበእ ለለቀድር አግቡይ እግል ቅፍረት ክምሰል ትትሀደገ። ዲበ ለሐልፈ ወርሕ ዲብ ፍንጌ ክልኢተን መትቃወመት ጀሃት ለትበጽሐ እትፋቅ አብጠሮት ዘብጥ አስክ እለ ሕሹም ክምሰል ሀላ፣ ክም ፍገሪት ህዬ ባጥር ለዐለ ፈርያት ፒትሮል ሊብያ ሰሩ ክምሰል አንበተ መተቅብለት ለአክዶ። እለ ሐዲስ ተጠውር ዲፕሎማሲ ሐድ 10 ሰነት ዋድየት ለህለት ኢመስኩበት ወደግሽ ዐስከሪ ሊብያ እግል ለብጠር ለሔሰ ፍገሪት እግል ተህሌ እግሉ ክምሰል ቀድር ልትዋገም ህለ። ቀደም እለ እብ ደረጀት መንጠቀት ወእድንያይ ለገብአ እጅትማዓት ፍገሪት ክምሰል ኢትረከበት ምኑ ተቃሪር ሸርሖ። ሓይሳም ወሓይሳት መተቅብላትና አክባር ዲላ ታማ ሰላመት ንትርኤ።